ສະຫວັດດີຄັບພີ່ນ້ອງ ສະບາຍດີພີ່ນ້ອງເບິດສູ່ຄູ່ສູ່ຄົນ. ມື້ນີ້ພີ່ຈານບ້ານໂຄກຊິພາມາກິນຕຳໝາກຫຸ່ງ. ສ່ວນຕຳໝາກຫຸ່ງນີ້ເຂົາກໍໄດ້ທຳການເທໃສ່ຈານ ໃສ່ຈານຢ່າງຊ້າໆ ໄວເຕີບ ແລະກັບແກ້ມຂອງເຂົາກໍມີເຂົ້າກຽບ. ເຂົາກໍໄດ້ທຳການຊີມເບິ່ງ. ເຂົ້າກຽບນີ້ເຂົາກໍໄດ້ຊື້ມາຈາກຮ້ານຄ້າ ບໍ່ຮູ້ວ່າເຂົາທອດຈັ່ງໃດ ມັນກອບຍິ່ງນັກ ແລະເຂົາກໍເທໃສ່ພະໂຕກ ເຕັມພະໂຕກໜ້ອຍໜຶ່ງ ແລະເຂົາກໍທຳການກິນມັນຢ່າງອະເລັບອະລ່ອຍ. ສ່ວນຕຳໝາກຫຸ່ງນີ້ເຂົາໄດ້ຕຳເອງ ຊາດຈະອອກເຜັດເຄັມໆ. ໂອ້ຍ ລືມໄປ ເຜັດນົວ. ສ່ວນກັບແກ້ມຂອງເຂົາກໍມີປາດຸກ. ສ່ວນປາດຸກນີ້ເຂົາໄດ້ເໝົາລົດໄປຕຶກເອົາທີ່ທະເລຊາຍມາຕົວໜຶ່ງ ຕົວບັກໃຫຍ່ ກໍໄດ້ມາຍ່າງໃສ່ເກືອກະທຽມ ເພື່ອຈະມາທຳການສະແຕັກ. ກວ່າຈະເສັດເມນູນີ້ກໍກິນເວລາໄປປະມານລາວໆ 4-5 ຊົ່ວໂມງ. ໂພດ.